ན་དམ་ཀ་ར་ཏེ་ནེ་སྤྱི་ཚོགས་དྲ་རྒྱ་གི་ཏེ་ནོ་ཀ་ཨེ་ལི་གེ་ཤན་གི་ས་བོ་ཏེ་ནེ་ཨ་ད་ཅིག་གི་ཕེར་མ་སོང་བ་ཡིན་ནོ་ཏེ་བི་ཀ་ཀ་ར་ཞུ། ཚང་མའི་སང་ང་ལ་ད་ངེ་ཞ་མི་ཌི་ཡ་པ་ལྷན་རྒྱས་ལ་ངེ་སྙིང་ནེ་ཐུགས་རྗེ་ཆེ་བཀའ་དྲིན་ཆེ་ཞུན་གི་ངེ་ཞ་འོ་ནེ་ང་ཞ་ཕི་ཡ་ཨི་ཙམ་ཊའིམ་བོ་སལ་ཅེས་སི་ཕི་ཡ་ལེ། ཏེ་ནེ་ད་ངེ་ཧ་ན་ང་ར་པར་སོ་ནལ་ཨེ་ཀའུན་ཊ་ཀ་ནེ་ངེ་ང་ར་སེལཕ་བི་ཌི་ཡོ་ཞིག་རི་ལིས་ཅོས་པིན། ཀ་བོ་ན་ངེ་ཨེ་ལི་གེ་ཤན་ད་ཨེ་ལི་གེ་ཤན་ཝ་ཧི་ཧོ་ག་ཇོ་ང་ད་ཏེ་བོ་ཟེར་ཤེས་མ་ན་ལེ། ཨེ་ལེག་ཤན་ཅིག་སུ་ཞིག་གི་ཆ་ན་ཕེར་ཞིག་ཆ་གོས་ལེ་དྲང་པོ་མ་ཞུས་པེ། ན་ཅིག་ན་ཏེ་ཟུག་ཞིག་འདུག་པེ་ན་དང་ཚང་མའི་སང་སྔུན་ལ་ད་ཁོ་ནེ་ཏེ་ཟུག་ཞིག་བི་ཌི་ཡོ་ཁོ་ནེ་རི་ལིས་ཅོས་ཀ་བོ་ན་ཁོ་ནེ་ཀི་ལིར་ཀཊ་མོལ་ལ་ཨེ་ལེག་ཤན་ཀ་མི་ཊི་སེ་ཀི་ཀེ་ཏེ་ནང་ཧར་ཧ་ཊི་པ་ཨའི་ཀཱརཌ་ཨ་དྷར་ཀཱརཌ་དང་ཧ་ཊི་རེ་ཇིས་ཊྲེ་ཤན་གཉིས་ཀ་ཅེག་ཅོས་ཏེ་མ་ནེ་ང་ཞེ་ནང་ཁོ་ཕུད་ཅེས་མན་མོལ་ཁན་ཅིག་ལེ། ད་ཏེ་ཀ་ཀྲའུ་ཌེཌ་ཁོ་ནེ་ཨེགས་པེག་ཊེཌ་ཅོ་ཁན་ནི་སང་མ་ཡོངས་པ་སང་ཁོ་ནེ་ཏེ་བོ་ན་ཅང་ནང་སྟག་ཅིག་མི་ནུག་པེན་ཀ་བོ་མ་ནེ་ཡང་མི་འགྲིག་ཅེས་སྤེ་ར་འདུག་པེན་ལེ། པ་ལས་དོ་གན་ཊ་སྔན་ལ་ལེ་ཁོ་རང་གང་ཅུ་ཀེན་ཌི་ཌེཊ་བཞུགས་ཏེ་ནོག་ཏེ་ནེ་ཁོ་ནེ་ཝོའིས་ཞིག་རི་ཝིལ་ཅོས་ཏེ་རག་ལེ། ཀ་བོ་ན་ཏེ་བོ་མོལ་ལ་རག་ཅང་འགྲོགས་ཀྱི་ཚང་མ་ཨའི་ཀཱརཌ་མ་ཁུར་ན་འགྲོགས་ཧ་ལ། ང་ཏང་ཤུ་གུ་རིག་ཅི་ལོ་ཨེ་རི་ཡ་ཝའིས་པྲེ་སི་ཌེནཊ་ལ་རང་རང་ཧ་ཊི་པ་ཤེས་ས་ནོག་ཏེ་ནེ་ཕུད་ན་ནོག་ཟེར་ཁན་ཅིག་ལེ། ད་ཏེ་བོ་ཨེ་ལེག་ཤན་ཀ་མི་ཤན་ན་ངས་ཨོབ་ཇེག་ཤན་ཅོས་པིན་ལེ། ཏེ་ན་ཝོའིས་མེ་སེཇ་ཇ་ག་ངས་ཝོའིས་མེ་སེཇ་བཏང་སྤིན་ཏེ་བོའང་ཅང་ཨེག་ཤན་ཅིག་མི་སྐྱོད་ད་མ་མཛད་ཟེར་ཡ་ལེ། ཏེ་ད་ཡང་གསུམ་པ་བོ་ལེ་ད་ཇབ་ཇེ་སེ་ང་ཏང་ཨེ་ལེག་ཤན་ཅིག་ནམ་ཞིག་ཆ་ཅིག་དང་པོ་ང་ཏང་ཨ་ཟུག་བོར་གོས་ས་ནོག་པ་ལེ། རང་རང་ཨེ་ཇེནཊ་ལེ། ཅང་ཨེ་ཇེནཊ་བོར་ཅེས་སི་ཕེ་སི་ལི་ཊི་ཅིག་ཨ་ཀ་མ་མཐོང་ལེ། ཏེ་ནེ་ང་ཞ་ནང་ཁུལ་ལེབ་ལེ། ནང་ཁུལ་ལེབ་སྟེ་སྟིང་བོ་ནེ་ད་ཁོ་ནེ་ཐུགས་སུ་འདུག་པ། གང་བཅུག་ག་ཁོ་ནེ་པུ་ར་ཊའིམ་སལ་ལེ། ཁོ་རང་ནེ་ཅོ་ཅི་ཅོ་ཅེན་ཡ་ཕིའུ་ཅར་ལ་ཅི་ཅོ་ཅེན་ང་ལ་ཅི་ཅོ་ཅེན་ཟེར་ཁན་བོ། བ་ཀི་ཀེན་ཌི་ཌེཊ་ཚང་ཀ་ལ་ཡ་ལེ། ང་ཅིག་པོ་ཨིན་ཊར་བིའུ་ཅོ་མ་མཛད་ཉེ་རང་བ་ཀི་ཀེན་ཌི་ཌེཊ་ལངས་ཁན་ཨ་ཅི་བཀྲ་ཤིས་ནོག་ཏེ་ན་ཙོགས་སྐམ་པ་རི་ནེ་ནོག་ཏེ་ན་ཙོགས་བ་ཟར་ནེ་ནོག་ཁོང་ལ་ཊི་ཊི་མཛད་སལ། ཕེར་མ་ན་མ་ཅོ་ང་ཞ་འོ་ལང་ལང་ཟ་ནེ་ལོ་ལེ་ཀི་5 मिनट है काले आपके पास, 5 मिनट में आपको सब कुछ बोलना है। तो नया चेहरा है ले, 5 मिनट में मैं अपना इंट्रोडक्शन दूंगा या पब्लिक को अपनी सोच बताऊंगा या इन पे जो बीते हुए इनका 3 साल है उसके ऊपर सवाल उठाऊंगा ले। དྲང་པོ་ནོག་པ་ལེ། ཨ་གར་ཇེ་ནེ་རལ་བོ་ཌི་ཟེར་ན་ང་ཞའང་ཚོགས་པ་རྒྱལ་ལ་ཞིག་ཡིན་ལེ། རི་པི་ཊེཌ་ཚོགས་པ་ཡིན། ང་ཞ་ན་ནམ་ཞིག་ཇེ་ནེ་རལ་བོ་ཌི་ཆ་ས་ནེ་ཚིར་ཁ་ཞིག་དང་པོ་ཆ་ཅན་ལེ། बे शक 2 दिन लगता है। མ་གར་ཏེ་བོ་པབ་ལིག་རེ་རེ་རང་རེ་རེ་ང་ཞའི་ས་ཝལ་ཏི་ཅེས་སི་མོ་ཀ་བཏང་ཅན་ལེ། ང་ཞའི་ཏེ་ན་ཙོགས་ཅི་ས་ཀ་ཏོག་རེ་ས་ཙི་རུག་ཚང་མ་ཀི་ལིར་བོར་ཅན་ལེ་ཡ་ལེ། ཏེ་ཟུག་ཞིག་དང་ཏེ་ཟུག་ཞིག་ང་ཞ་ཅང་མ་མཐོང་། ཏེ་ནེ་ཚང་མའི་སང་ཧེ་ར་ནེ་སྤེ་ར་ཏེ་སོང་པ་ལེ། ཇ་ཝན་ཟེར་ར་ནོག་པ་ལེ། དང་ཏེ་ནེ་ཡུ་བ་ཊའིམ་ཟེར་ར་ནོག་སིལ་ཁན་ཟེར་ར་ནོག་ལེ། གཉིས་ལངས་སེ་འདུག་པིན་བ་རི་ཁུ་ཤི་གི་བ་ཏེ་ནེ། ཚོར་ཅེས་ད་ཙུག་ཞིག་ཚོར་ཁོང་གཉིས་ཀའི་ཞག་པོ་གཅིག་གི་སྔན་ལ་ཨེ་ལེག་ཤན་ཀ་མི་ཊི་ཡ་མོལ་ཏོག་གི་ང་ཞ་འོ་ནེ་ལོག་སེ་ནེ་ན་ཟེར་ཅིག་དང་། ཏེ་ཨེ་ལེག་ཤན་ཀ་མི་ཊི་ན་བཞུགས་ཁན་ནི་ཁོང་ནེ་ཏེ་བོ་ཨེག་སེབ་མ་མཛད་ད་ཐོ་རེ་ཨ་ཀ་ཅོས་ཟེར་འདུག་པ་ལེ། ཏེ་ཀ་ཅོ་ན་ཏེ་བོ་གེམ་ཅིག་འདུག་པིན་ཡ་ལེ། ཏེ་བོ་ཧེ་རན་འདུག་པ་ལེ། ཏེ་བོ་ང་ཞ་ཚང་ཀེ་ལེ། ང་ཏེ་རང་ང་སྐམ་པ་རི་པ་ཀ་ཏེ་རང་ང་བ་ཟར་ནེ་ལོང་ཁན་ང་ཞ་ཚང་ཀེ་ལེ། ཁོང་གཉིས་ཝའིས་ལ་བཞེངས་སེ་ནོག་ང་པྲེ་སི་ཌེནཊ་པེ་ཀེན་ཌི་ཌེཊ་ནོག་ང་ཞ་ཚང་ཀེ་ཏེ་ན་on the spot objection ཅོས་པ་སང་ཀི་སི་ནེ་ནེ་སུ་ན་ལེ། ཏེ་བོ་ཨན་ཕེར་སོང་ལེ། ཏེ་སྟིང་ནེ་ལེ་ང་ཏང་མུ་ཏི་མར་ཀེཊ་ཟེར་ར་ཙོགས་ཡ་མར་ཅེནཊ་ཨེ་སོ་སི་ཨེ་ཤན་ཟེར་ར་ཙོགས་ཚོགས་པ་གཉིས་མེད་ཀྱག་ལེ། ལ་དྭགས་ཚང་མ་ཚོགས་པ་མང་པོ་ཀྱག་ཕའི་ནན་ཤལ་ལི་སའུནཌ་ཡོད་ཁན་ནི་ཚོགས་པ་མང་པོ་ཀྱག་སུ་ཞིག་གི་ཚོགས་པ་རྒྱབ་ཇེ་ནེ་རལ་བོ་ཌི་ཆ་ཅེས་དང་པོ་ཨོ་ཌིཊ་ཅིག་ཆ་ཅེས་དང་ཡང་པོ་དྲང་པོ་མ་ཟེར་པའི་ཧར་མིའི་ས་ཝལ་ཀར་ནེ་ཀ་མོ་ཀ་དེ་ཏ་ཡ་ལེ། ཨི་ཟུག་ཞིག་ཡིན་ཨི་བེ་ས་ཝལ་ངེ་ཞའོ་ལ་ཅོད་དང་ཅིག་ཅིག་མི་ཅིག་ཏེ་ཟ་ཅིག་མི་1000་གི་ནང་ནེ་མི་ཅིག་ཅིག་སྟེ་ཞིག་ག་ཛགས་ཏེ་བེ་ཀ་ནེ་མའིག་ལྐོག་འདུག་ལེ། ཏེ་བོ་ཨན་ཕེར་ཅིག་མི་ནུག་ལེ། ད་སི་རུག་ནམ་ཅིག་བཏང་ནང་ལེ། དྲང་པོ་མ་ཟེར་པའི་དག་ས་ཁོང་ཀེ་ཤར་མར་ཅེནཊ་ནི་ཨ་ཟུག་བཞུགས་ཏེ་ནོག་ལེ། ཁོང་རང་ཨ་ཟུག་བཞུགས་ཏེ་ནོག་ཀེ་ཤར་བཞུགས་ཏེ་ནོག་ལེ། ང་ཞའི་ཝའིས་པྲེ་སི་ཌེནཊ་ནང་ཡིན་ལེ། ང་ཞའི་ཁོ་ནི་ཧེ་ར་ཕེ་རི་ཅོས་ཏོག་ཟེར་ཏེ་དེ་རིང་ཚུགས་པ་ན་ས་ཝལ་ཀ་བི་ནི་ཀེ་ཡ་ལེ། དྲང་པོ་མ་ཟེར་ང་ཞ་ཐོག་མ་ཐོག་ནེ་ཅི་ཅོ་མ་གར་17 ལག་ཌོ་ནེ་ཤན་བཏང་སྤིན་མོལ་ལ་ནོག་ལེ། 72 ལག་ཡོང་ངོ་ས། ཨོ་72 ལག་ཞིག་ནང་ནེ་52 ལག་ཨིན་ཝེསཊ་ཧོ་ག་ན། ཏེ་ཟུག་ཞིག་སོང་ཏེ་ན་ཏེ་ཀ་ཟུག་ཤེས་སོང་། ནད་པ་ཡེ་བཏང་སོང་ན་ཙམ་ནད་པ་བཏང་སྤིན། ཏེ་ཚང་མ་པབ་ལིག་གི་མདུན་ལ་བོར་ཅེས་པོ་མ་ཁག་ཅན་ཞིག་ཡིན་ནོག་ལེ། ཏེ་སྟིང་ནེ་ཌི་སོལ་ཆ་ནོག་ལེ། ཏེ་སྟིང་ནེ་ཨེན་ཨོ་སི་ནེ་ན་ནོག་ལེ། ཨེ་རི་ཡ་ཝའིས་པྲེ་སི་ཌེནཊ་ཚང་མེ་ལེ། ཏེ་བོའང་ཅང་ཚིར་ཀ་ཞིག་མི་ནུག་ལེ། ཏེ་སོང་པ་སང་ཡ་ལེ་དྲང་པོ་མ་ཟེར་པའི་ཝན་སའིཌ་འདུག་པ་ལེ། मैं कहूँ तो ཀེབ་ཅར་ཅོ་ཁན་ཙོགས་ཤིག་ལེ། ཨེ་ལེག་ཤན་ཀ་མི་ཊི་བོ་ཁོ་ནི་ཀེབ་ཅར་ཅོ་ཁན་ཙོགས་ཤིག་མཐོང་འདུག་ཡ་ལེ། ད་དྲང་པོ་མ་ཟེར་པའི་མི་མང་པོ་ཞིག་ཏེ་ཟུག་ཤིག་ང་ས་ཝལ་དྲིས་ལེ། དང་མི་ཌི་ཡ་བའིཊ་བཏང་འདུག་ར་ང་ཞ་1-2 मिनट का देखा ཏེ་ན་ཅི་མ་ཟེར་པའི། थोड़ा सा मैंने हिंट दिया, शायद आप लोग ने वो डाला भी है ལེ། མ་གར་ཏེ་ཀ་མང་པོ་ཀོན་ཊྲོ་ཝར་སི་ཅོ་ན་ང་ཏེ་བོའང་ལྟ་གོས་ས་ནོག་ལེ། སྤེ་ར་ཆིག་ཆིག་ཟེར་ན་ངེ་ཞ་སྐྱོད་དེ་སང་ང་ལ་ང་མོ་ཏེ་རྒྱབ་གུན་ལ་སྟེ་ཞུ་ན་ཨིན་ནོ་མོན་དང་བར་ལ་ཟེར་ཟེར་རང་མ་མང་པོ་སོང་ལེ། ང་ཞ་ཀེན་ཌི་ཌེཊ་ནེ་ཏ་ནི་ཨིན་མ་ནེ་ཡ་ལེ། जो थोड़ा སེལ་ཕིཤ་ཡོང་ནོག་ལེ། ང་ཞ་ཚོགས་པ་ཞིག་གི་ཞབས་ཏོག་ཞུན་ཟེར་ཏེ་ལངས་ཏེ་མི་གུན་གཅིག་དང་གཅིག་ནོལ་བཅུག་ཅེས་པའི་མ་ནེ་ལེ། དེ་པེ་ཧམ་ནེ་ law and order maintain རག་ནེ་ཀེ་ལེ་ཧམ་ནེ་ཧར་མ་ཏལབ་ཨུན་ཀ་ཇོ་བྷི་ཨུན་ཀ་ག་ལཏ་ཐ་ཧམ་ནེ་སིརཕ་དེཁ་ཏེ་ར་ལེ། क्योंकि सवाल करने का जवाब देने का मौका तो आज है ले। जैसे कि आज आप लोग आए, हम आप सवाल कर रहे हैं, हम जवाब दे रहे हैं ले। དྲང་པོ་མ་ཟེར་པ་ལེ། འོ་དེ་སོང་ཏེ་ནོག་ལེ། དང་ཨི་ལེག་ཤན་ཀ་མི་ཊི་རང་ཨ་ཀ་ལེ་ཨ་ཀ་ཧ་ལད་པོ་ལེ། དེ་ནི་ད་ལེ་ར་དེ་བ་མི་འདྲ་ས་ལ་པ་ཁོ་ནི་སི་ཊཱཕ་བེ་ཕང་ས་ཀུན་སོང་དེ་བོ་ཀ་ཟུག་ཤེས་ང་ལེ་ར་མཐོང་སྟེ་ནོ་ཡ་ཀ་ཟུག་ཤེས། ཧ་བིལ་ཀུལ་ལེ། ད་དྲང་པོ་མ་ཞུས་པའི་དང་ཁོ་ནི་དག་ས་ཡང་རི་པིཊ་ཆ་རག་སྤེ་ར་བོ་ཀི་ཀཱརཌ་ཡོད་དེ་མེམ་བར་ཤིབ་གང་ག་ལ་མ་ནེ་བཏང་ཅོ་མེད། དང་ང་རང་དང་མ་མཐོང་ཨ་ཅེ་བཀྲ་ཤིས་ཝུ་མེན་པྲེ་སི་ཌེནཊ་ལ་སླེབས་ཏེ་རོང་ལེ་ཁོང་ལ་མཐོང་ལེ། དག་ས་ཡི་ཀ་ང་ཞེ་ཚང་མའི་མདུན་ལ་ཨི་ལེག་ཤན་ཀ་མི་ཊི་ན་ང་ཞེ་མི་ནང་ན་ཡོད་དེ་ནོག་ལེ། ཁོང་ཡང་ཟེར་འདུག་ཧ་ཁོང་ནི་ཊོ་ཀན་ཁྱེར། དེ་ནི་ང་ཅི་མ་ཟེར་ངས་ཁ་འགེས་མིན་ལོ་ཁོང་ལ་ང་ཟེར་དགོས་ཁྱོད་རང་ངོ་ནི་བ་ང་ཞེ་པེ་ནེ་བཏང་སྟེ་ང་ཞེ་མཚན་ཉིན་མེད་ད་མེ་ནད་བཅོས་ཏེ་པེ་ནེ་བཏང་སྟེ་ཁོང་ལ་ཀ་སེལ་རི་བཏང་སྟེ་བོར་ཏེ་ནོག་ལེ། དེ་མི་གུན་ལ་ཧག་བཏང་ས་ནོག་ལེ་བོཊ་བཏང་ཅེས་ལ་ལེ། ཀ་ཧ་ཏི་པ་གུན་ལ་ཝ་ཀེ་རའིཊ་ཡོད་ལེ་བོཊ་བཏང་ཅེས་སི། དེ་གུན་ལ་ཊོ་ཀན་ཚ་ཊའིམ་མེ་ཀ་མ་འོང་ཟེར་ཅིག་དང་བོཊ་བཏང་མ་བཅུག་ན་དེ་བོ་མི་འོས་པ་མ་ནོག་ལེ། དེ་ནི་ཧ་འོ་དེ་བོཊ་བཏང་མ་བཅུག་མཁན་པོ་ཁོ་ནི་མི་ཡང་ཡིན་འགྲོ་ངའི་མི་ཡང་ཡིན་འགྲོ་ང་ཟེར་མི་ཤེས་ལེ། དེ་བོ་ཅེས་ཟེར་དེ་བོ་སི་ཀྲེཊ་ཡིན་ནོག། མ་གར་कम से कम अगर आप अननोन पर्सन जी को वोट करने का अधिकार देते हो ना ले, तो फिर असली ཁོ་རང जिसका राइट बनता है उसको वोट करने का अधिकार क्यों नहीं दिया ले? དེ་བོ་ནོག་ལེ། དེ་བོའི་ཇꯋབ་པོ་ལེ། དེ་ནས་དག་ས་ང་ཏང་ཨི་ལེག་ཤན་ཁོ་ནི་ཀ་མི་ཊི་བཅུག་ག་ས་དེ་ནོག་ག་ལ་ལེ། ཀ་ས་ལེ། དེ་བོ་དག་ས་ཉེ་ན་མོ་ལ་རག་གི་དེ་བོ་ཁོ་ནི་ཧ་ནི་མེམ་བར་ཧ་ལ་ལེ། བིལ་ཀུལ་བིལ་ཀུལ། ཡུས་མེད་པ་ན་ཀི་ང་ཏང་ཨི་ལེག་ཤན་ཀ་མི་ཊི་བཙུགས་པའི་སང་ཧ་ལ་ཁོང་བོར་འདུག་ཟེར་ཏེ་དེ་མི་ཀ་ཉིན་ཞིག་ཨོབ་ཇེག་ཤན་ཅིག་བྱས་མ་ནེ་ཅི་ཟེར་ན་ཡ་ལེ། ཨི་བ་ངས་ཙེག་ཞིག་ཌི་ཊེལ་ལེ་ན་ཇོབ་ཏང་ཡ་ལེ། ན་ནིང་ནེ་ནམ་ཅིག་ཇེ་ནེ་རལ་བོ་ཌི་ཆ་ན་ད་རུང་ད་ཅིག་ཤིག་སྟིང་ནེ་མན་ཆ་མེད་ཆ་ད་ཆ་མེད་ད་ལོ་མ་ཧི་ལིང་ཞིག་ཏུ་ཀུཆ་ཏོ་གེམ་ཡིན་ན་ཡ་ལེ། དེ་ནང་ཡ་ལེ་དག་ས་ཚུགས་པ་ཀ་རུ་ཨི་ལེག་ཤན་ཅིག་ཅོ་ནང་ཌི་སོལ་ཆ་ཀ་ནེ་བོ་ཌི་ཅིག་བོར་ཅེས་ང་ཞེ་ནེ་རེ་བེག་མ་ཅོས་པིན་ཡ་ལེ། དང་ཁོ་ནེ་ཧི་ལིང་ཟེར་ན་འདུག་པིན་ཨེག་དིན་ཏོ་ཊའིམ་ཐ་ལེ། དེ་ན་དེ་ང་ཞེ་ད་ཨོབ་ཇེག་ཤན་ཅོ་ཨ་ཡ་ང་ཞ་ར་ཕི་ཡ་མིང་ངུ་ཁང་ཅེས་ན་མ་ཏལབ་ཨི་ཏ་ན། मतलब उन्होंने सोच समझ के एक गेम खेला, मैं इसको गेम ही कहूंगा। ཅི་ཟེར་ན་मौका ही नहीं दिया ལེ། དྲང་པོ་མ་ཞུས་པ་ལེ། ཅི་ཟེར་ན་अगर जब सवाल करने के लिए मौका नहीं दे रहा तो ཨི་ཚང་མ་སཝལ་ཅོ་ཅེས་ཊའིམ་བཏང་ཅེས་རང་ཉེ་ཞ་རང་ངོ་ནེ་ཐུགས་བསམ་ས་ལེ། པབ་ལིག་ཉེ་ཞ་རང་ངོ་ནེ་ཌི་སའིཌ་ཅོ་ཨ་ཛད། ཨ་ཀ་ཇེ་ནེ་རལ་བོ་ཌི་ར་མི་1000་ཐལ་འདུག་ལེ། 1000་ཐལ་ལེ། ཧ་ལེ་ན་མ་ཤོང་ལེ། उसमें से एक बंदे ने सवाल पूछने का हिमाकत किया और उससे भी माइक छीन लिया, तो आप खुद समझ लीजिए कि उनका क्या दबदबा है ལེ། ཀ་ས་ལེ། དེ་བས་ལ་ན་ངས་དེ་ན་མོ་ལེ། དེ་ཚོ་ཡང་ག་ལེ་དེ་བ་ངས་ད་ས་ཁ་རུ་ནང་ནུབ་རེ་མི་མང་ཀུན་ལ་མང་པོ་པ་ཏ་མི་རུ་ན་དེ་བོ་ཁོ་རང་ནས་གལ་ཏི་མ་ན་ལེ། ཅི་ཟེར་ང་ལ་ཡུ་པ་ཏ་ཡོད་དོ་ནོ་པ་ཀི་ཡི་ཇ་ཨི་ལེག་ཤན་ཆ། མན་མན་ན་དེ་བོ་ཡ་ལེ་ཀ་མི་ཊི་ན་དེ་ཟུག་ཤིག་ཡོད་ནོག་པ་ཡ་ལེ། ཨ་གར་ཝ་ཀི་ན་ང་ཏང་ཊ་རན་སི་པ་རེན་སི་ཅོ་ཅོ་ན་ཡ་ལེ། པོ་སི་ཊར་སྦྱར་ར་ནོག་ལེ། སིརཕ་བོའིས་མེ་སེཇ་ཅིག་པེ་ཀ་ཡ་མར་ཅེ་ནེ་མི་ཌི་ཡ་ཅིག་པེ་ན་འདུག་ཅེས་པོ་ང་དེ་དེ་བོ་ཕེར་ཅིག་མ་མཐོང་ཡ་ལེ། ཇ་ག་ཇ་ག་ལོན་ཚེར་ཆ་དགོས་ལེ། ཇ་ག་ཇ་ག་མི་ཡོང་ན་མདང་ང་རང་ཁ་རུ་ལེབ་ལེ། མདང་ང་རང་ཁ་རུ་པ་ཧ་ཏི་པ་ཁོ་རང་ངོ་ནེ་ཟེར་འདུག་ཅི་ད་ང་ཁ་རུ་བོ་ལོག་ན་ཡིན་པ་ང་ཞ་མ་ནེ་རྒྱུས་སོང་མ་སོང་ཟེར་འདུག་པ། ये मेरा शब्द नहीं है, ये उनका शब्द है ལེ། དེ་ན་ཙོགས་ལེ་ང་ད་ད་མདང་ལྟ་བ་ཁོང་ལ་ད་ཨིན་ཕིའུ་ཅར་གི་ཅི་ཅོ་ཅེས་མོ་ཀ་བཏང་སོང་ན་ཁོ་ནི་དེ་མོ་ང་ག་རི་གོ་ས་དེ་མ་ནེ་འགྲིག་ཅེས་མེད་རག། ང་ TADA གོ་ས་དེ་མ་ནེ་འགྲིག་ཅེས་མེད་རག། ཧ་ཀོ་པ་རེ་ཊིབ་སོ་སའི་ཊི་ནང་ཁུག་ཤིག་ན་ TADA ཅིག་རྩ་ཁྲིམས་ཅིག་བོར་ཏེ་ན་ད་མ་ཉན་ལེ་ལོ་ཕིར། ཨ་གར་རྩ་ཁྲིམས་ནང་ཁུག་མེད་ན་ལེ་ང་ཞ་ཀོ་པ་རེ་ཊིབ་སོ་སའི་ཊི་ཡིན་ལེ། ང་ཞའི་རྩ་ཁྲིམས་ནང་དེ་ཟུག་ཤིག་ཅང་མི་ནུག་ཡ་ལེ་ཀི་མ་པྲེ་སི་ཌེནཊ་ལ་ཨི་ཚང་མ་ཕིང་ཅེས་སི་པ་ཝར་སི་རི་ཡས་ལི་ནི་ཡིན་ལེ། ཏོ་ཇབ་སོ་སའི་ཊི་ཞེ་ཞབས་ཏོག་ཞུན་བསམ་ན་ནི་དེ་ནེ་ཙེག་ཞིག་ནགས་མཐོང་ནའང་དེ་པབ་ལིག་མདུན་ལ་བཏང་མ་དགོས། ང་ནགས་མཐོང་ཟེར་ཏེ་ལེ། आप खुशी से कर रहे हो ལེ། जैसे कि ང་མུ་ཏི་མར་ཀེཊ་སོ་སའི་ཊི་ཡིན་ལེ། ཐོ་རེ་ང་ཡིན་ཁང་པ་ཆ་ང་མི་ཊིང་ཡ་ཆ་ལེ་མུ་ཏི་མར་ཀེཊ་རི་ལེ་ཊེཌ་ང་ག་རི་ཕོག་ཆ་ན་ཅི་ངས་མུ་ཏི་མར་ཀེཊ་ཨེ་ཀོན་ནང་ནེ་པེ་ནེ་ཕི་ན་ལེ། मुझे शर्म आएगा ལེ་ཙུག་ཅོ་ན་དེ་ཚང་མ་འདུག་ན་རྒྱལ་ལེ་ཀུར་སུ་བེ་ཀ་ལེ། དེ་ན་ཙོགས་མར་ཅེ་ནེ་པེ་ནེ་བོ་ལེ། बहुत माने I think 6 दशक से ये 6-7 दशक हो रहा होगा ལེ། मेरे उम्र से ज़्यादा होगा ལེ། དེ་ན་སིལ་ཁན་ཡོད་འགྲོ་མེད་འགྲོ་སྡིག་པ་རིག་གུན་ནེ་པྲེ་སི་ཌེནཊ་མ་མང་པོ་བཞུགས་ཤེ་ན་ཅན་ནེ་ནང་ནེ་པེ་ནེ་བཏང་སྟེ་དེ་སོ་སའི་ཊི་བོ་བཞེངས་མཛད་དེ་ནོག་ལེ། ད་དེ་རིང་དེ་ཕྱུག་པོ་སོ་སའི་ཊི་ཡུན་ཙོགས་ང་ག་རི་གོ་སེན་དེ་མ་ནེ་ང་འདུག་ག་མེད། मुँह पे बोल रहा था ལེ། आप पब्लिक से पूछिए ལེ། ང་ TADA གོ་ཤེས་རག་དེ་མ་ནེ་ངས་ཅོ་ཡ་མེད། ཡོང་ཅེ་མ་ལེ་ནེ་ཏ་ཇི་གི་ལེང་གུ་ཨེཇ་པོ་ཙེག་ཞིག་ཨ་ཡོང་ཅེན་པ་ལེ་བབ་མོ་རང་ང་ཟུག་ཞིག་མེད་ན་ངས་ལ་ཅོན་ཟེར་ཁན་ཅིག་དེ་འདུག་མི་རུང་ལེ། ཨུལ་ཊ་འདུག་ལེ། ཏེ་ནང་མི་ཡོད་ནི་ཏ་ལི་བཏང་དུག། ཏེ་ནང་ཁོང་སྐྲག་སེ་ནོག། ཏེ་ཕི་ངས་ཅང་ཁོ་ལ་མུ་བ་རིག་ཞུ་ཅེས་ཤིག་མ་ནེ་ང་ཅང་པར་སོ་ནལ་ལི་དུཤ་མ་ནི་མེད། མེ་ཨབ་ནེ་བི་ཌིའོ་མེ་མེ་བོ་ལ་ཏ་ཁོང་མ་ནེ་སི་པེ་ན་ཕྱག་ལས་རྒྱལ་ལ་མཛད་དེ་ཨེ་ཝོར་ཐོབ་ཁན་ནི་མི་ནོག་ལེ། མ་མུ་ལི་ང་ཙོགས་ཤིག་མ་ནོག་ལེ། སི་བྲང་ཅིག་ལེ། अच्छा खासा उन्होंने नाम कमाया, देश की सेवा करते, इसके लिए दिल से रिस्पेक्ट ले। बट आज हम दोनों अगर क्लैश हो रहा है तो सोच के लिए ले, सोच के लिए क्लैश हो रहा है ले, और कुछ नहीं ले। ཏེ་ནེ་ཡ་ལེ་དག་ས་ཨི་ཨ་ཟུག་གི་ཨི་ལེག་ཤན་བོ་ཚར་ཏེ་ང་ཏ་དེ་རིང་ནང་ཞག་གཉིས་སོང་ང་ལ། ཨིས་ཀོ་ལེ། ད་པི་གོར་ཏེ་མ་ན་ཉེ་ཞའི་ཨི་ཨོབ་ཇེག་ཤན་ཅོ་ཅེས་པོ་ད་ཨི་ལེག་ཤན་སོང་ཚར་ཁོང་ཐང་ས་ལ་ལ། ད་ཉེ་ཞའི་ཅི་ཨ་ཡུ་ཡང་རི་ཨི་ལེག་ཤན་ཅོ་ཅེས་སི་ཉེ་ཞའི་འཆར་གཞི་དོ་ད་ཡ་ཀ་ཟུག་ཞིག་མོ། ན་ན་ན་རི་ཨི་ལེག་ཤན་ཅོས་ཏེ་ཨི་ཟ་ཅིག་ཧ་ཊི་བན་ཅོས་ཏེ་ཨི་ཟ་ཅིག་ཊའིམ་ཝེསཊ་ཅོ་ཅེས་ཏ་ཨིན་པེ་ན་तो उसी हिसाब से हमने बायकॉट करना था ले। हमें लोगों की टाइम की कीमत का मालूम है, क्योंकि because time is money ཟེར་ན་ནོག། ང་ཏང་ལེ་ཏུས་པོ་རིན་ཅན་ནོག་ལེ། པེ་ནེ་སང་ཏུས་པོ་རིན་ཅན་ནོག། ཡང་ང་ཞེ་པང་ག་ཡིག་ཅོས་ཏེ་ཨ་ཝང་ཨབ་ལི་ཀེ་ཤན་བཏང་སེ་ཏེ་བོ་མ་ང་ཞེ་ཟེར་ཅེས་སི་ཨི་ཨོབ་ཇེག་ཤན་ཅོ་ཅེས་སི་དོན་དག་པོ་ཨིན་ཕིའུ་ཅར་ལ་ལེ། कभी भी ऑडिट होगा तो या तो हर एक एरिया प्रेसिडेंट इन चिक मेंबर को सामने होना चाहिए ले। फर्स्ट ले ऑडिट ཅེས་ན་པེ་ནེ་བོ་ཊྲཱནས་པ་རེན་སི་ཡོང་ཅེས་པོ་མ་ཁག་ཅན་ཨིན་ནོག་ལེ། ཉིས་པ་བོ जब भी अगर इस तरह का इलेक्शन होता है तो इलेक्शन कमेटी वो अगर རང་ང་ཏང་ན་ཏེ་ཉན་ཅེས་མེད་ན་ཕི་ལོག་ནེ་ཧ་ཡར་ཅོས་ཏེ་उसको फीस दे दो ले, मर्चेंट की तरफ से फीस दे दो जो फेयर होगा ले। མ་ནོག་ལེ། ཅ་ཀི་གོར་མེནཊ་ཀོ་ཨབ་རི་ཀུ་ཨེསཊ་ཀར་ཏེ་ཧོ་ཡང་ཚོགས་པ་ང་ཏི་ལ་མ་མང་པོ་ཀྱག་ལེ། ཁོང་ལ་རི་ཀུ་ཨེསཊ་ཅོ་ནང་ཁོང་ཡང་ཨི་ལེག་ཤན་ཅོ་ནོག་ལེ། मगर उनको फीस तो देना पड़ेगा ले। ཏེ་ཟུག་ཞིག་ཅོ་ཅེས་སི་ང་ཞེ་ཨ་པིལ་ཞིག་ཨིན་ཡ་ལེ། ཀི་ཨིན་ཕིའུ་ཅར་ན་མན་མར་ཛི་ཅོ་མི་མ་ཅོ་ཟེར་ཁན་ཞིག་ཡ་ལེ། ཀ་བོ་དང་ཐོང་ང་ཞ་ལེ། तो ང་གཅིག་པོའི་ཝརཌས་མན་ལེ། आप अगर आप माइक उठा के मार्केट में भी अगर चोगलमसार से, स्कलजांगलिंग से, मोती मार्केट सब पूछेगा ना ले, मेरा इस शब्द को हाँ में हाँ मिलाने वाला बहुत मिलेगा ले। ཅེས་ཙང་ཁོང་ལ་མཐོང་སྟེ་ནོག་པ་ལེ། མིག་ནེ་མཐོང་ཁན་བོ་ལེ། མདང་ང་རང་ཁྱིམ་མཚེས་ས་ཊི་པོན་ལ་དྲིས་ཅང་ཨའི་ཀཱརཌ་ཅོ་ཅོ་དུག་མིང་བོ་ཟེར་ན་འགྲིག་དུག་ལེ། फिर ये फेयर नहीं हुआ। और एक སྤེ་ར་ཁག་ཅན་ཅིག་ལེ། ཨི་ལེག་ཤན་ཀོ་མི་ཤན་ང་ཅིག་ཅིག་མ་ཧྲན་ཏེ་གལ་ཏི་ཐོ་མེ་ཅེས་ཟེར་ན་ཁོང་ལ་ཕརསཊ་ཊའིམ་ཨེགས་པི་རི་ཡེནས་ཨིན་ཁོང་ལ་འོ་ནེ་མོལ་དུག་ཡ་ལེ། ཏེ་ और ऑब्वियसली बात है वो है ལེ། ཉིས་པ་བོ་ཁོང་ནི་ཊེ་བལ་ཅིག་ཅིག་ཕི་ཁོང་ནི་མི་གུན་གྲ་སྒྲིག་ཅོས་ཏེ་ཨིན་ཅེས་དུག་ལེ། མདང་བན་ཅིག་ཡ་ཀེན་ཌི་ཌེ་ཊ་ཡོངས་ཏེ་ན་ཊེ་བལ་གཉིས་ཨེགས་སི་ཊྲ་བཏང་ཅུག་ལེ། ཨི་ལེག་ཤན་ཀོ་མི་ཤན་ད་ཁོང་ནི་ཨེགས་ཀིའུས་པོ་བཏང་སོང་མི་མང་པོ་དུག་གོར་དུག། तो वो डिसीजन लेना कैंडिडेट का काम नहीं है, वो डिसीजन लेना इलेक्शन कमेटी का डिसीजन होना चाहिए। ཡ་ཏེ་ཀ་མི་བོར་ལ་ཨི་ལེག་ཤན་ཀོ་མི་ཊི་མི་དུག་མི་དུག་ལེ། ཡ་ཁོ་རང་ལ་ཐད་ཀ་འགྲིག་བོར་དང་ཊེ་བལ་གཉིས་སི་ཀ་ནེ་ཊོ་ཀན་བཏང་། अब हम किस किस को देखे ले? एजेंट बोर मत चुनो। अगर एजेंट बोर चुक पे ना, फिर हम बोलते, आप भी यही बोलते कि आपका एजेंट ने नहीं देखा, वो तो आपका एजेंट का गलती, एजेंट तो रखने दिया नहीं ले। ཏེ་བོ་ཟེར་ཅུག་ནི་ཡ་ལེ། ཨི་ཀ་ལེ་ཨོ་ཌིཊ་རི་ཛལཊ་ཀ་ས་ལ་པ་ཏེ་ས་སི་རི་པོར་ཊ་ཏེ་ནེ་ཨ་ཀ་ད་ཅི་དང་འོ་ཏེ་ས་ལ་མ་ནོག་པ་ཏེ་ཀ་མ་ས་ལ་ས་ལ། མ་ན་མདང་ཁོང་རང་མོལ་ཏེ་ནོག་ལེ། ནི་ཀེ་ཤར་ཁོང་རང་ཨིན་ནི་བཞུགས་ཏེ་ཡ་ལེ། མ་གར་ཏེ་འོ་ཌིཊ་པེ་ན་ཏེ་བོ་དུག་པ་ལེ། 17 ལག་ཌོ་ནེ་ཤན་བཏང་སྤེན་ཧ་ལ་ལེ། 17 ལག་ཌོ་ནེ་ཤན་བཏང་སྤེན་ན་17 ལག it's a huge amount ལེ། It's a huge amount. ལོ་གསུམ་ཡིན་ནོག་ལེ། मैं मानता हूँ, बट ये बहुत बड़ी अमाउंट है ལེ། དྲང་པོ་མ་ཞུས་པས། ད་ཏེ་ཨེ་མོ་ནི་ཙ་པིག་ཞིག་ཌི་ཊེལ་ས་ལང་ལེ། ནད་པ་ཨི་ཟ་ཅི་ཡ་ང་ཞེ་བཏང་སྤེན། ཡ་ཧ་ཊི་པ་འུ་ཟུག་ཤི་ཡ་མེ་ཇེན་ཏེ་ཏེ་ཡ་དཀའ་ངལ་ལ་བཏང་སྤེན། སོ་ལེ། ཏེ་རང་ཏེ་ན་ཙོགས་ཡང་ཧར་ཚོགས་པའི་ནང་ཅན་ལེ་ཅིག་ཅིག་སྤེ་ར་ཁ་ཅིག་ཁོ་རང་སའིན་ཅོས་ཏེ་མ་ནེ་པབ་ལིག་དང་རི་བིལ་མི་ཅོ་ཤེས་ཡོང་ཅན་ཏེ་བོ་ན་ང་ཞེ་ཀོ་པ་རེཊ་ཅོ་ལེ། ང་ཞེ་ཏེ་ཨི་བོ་ཡང་ངེ་ཀི་ལིར་ཅོ་ལེ། ང་ཞེ་ཁོང་ནེ་ཀ་ཏེ་ཀ་རབ་ཅོས་ཏོག་ཟེར་ཏེ་བིལ་ཀུལ་ཨིལ་ཛམ་བཏང་སྟེ་མ་ལེ་ཀ་ས་ལེ། ཏེ་ནེ་ཨི་དག་ས་17 ལག་གི་ཇ་ཀ་ས་ལ་པ་ཏེ་བི་ཀ་ཁོང་ནེ་ཟུག་ཅང་མ་མོལ་ལ་པེ་ན་ཀོ་ཆིན་པེ་ན་ཏེ་སིར་ཁར་ཆ་སོང་ཟེར་ཏེ། མན་མན་ཁོང་ནེ་ཁར་ཆ་སོང་ཟེར་ཏེ་མ་ནོག་ལེ། ཁོང་ནེ་ཌོ་ནེ་ཤན་བོ་ཟེར་ཏེ་ནོག་ཡ་ལེ། ཏེ་ཀ་ཁོང་ནེ་མ་ཞལ་ཏ་རྒྱལ་ལ་ཟེར་ཏེ་ཡང་ཅི་ནོག་ལེ། ཏེ་གུན་ནི་ཕི་ང་དང་ང་ལ་མ་ཤན་ན་ད་ཚིག་ཞིག་ཡོད་ཀྱག་ག་ལ་ཀ་ཤི་ཡ་ཇེ་ནརལ་བོ་ཌི་ཟུག་ཤིག་ཟེར་ཁན་ཅིག་ཏེ་ཅིག་ད་ང་ཞ་ཟུག་ཁུ་རི་ན་ཀ་ཟུག་ཨེགས་པི་རི་ཡེནས་ཅན་ཅིག་མ་ནེ་མི་རུག་པེ་ནེ་ཡ་ལེ། ཏེ་ནེ་ཧི་སབ་ཅིག་ག་ཀལ་ཀྱ་ཀལ་ཏེ་ནང་ཚང་མ་ད་ཨེག་ཛི་ཀིའུ་ཊིབ་མེམ་བར་ཚང་མ་ཡོད་པིན། ཏེ་ཏོ་ངས་ཟེར་སྤེན་སུ་ན་ཨོ་ཌིཊ་ཅོས་ཟིན་ན་མི་རེ་རེ་ཡིན་བིང་སེ་སུ་བིང་ན་ང་ལ་སུ་ཅིག་ཅང་ཨོ་ཌིཊ་མ་ནེ་མ་ཅོས་ཟེར་ལྟ་གོས་པེ་ནེ་ཙམ་ཞིག་ཨམ་པབ་ལིག་པེ་ནེ་ནོག། ཚང་དེ་རིང་ཧ་ཏི་ཀ་ཅིག་བུ་ནི་ཁོ་རང་གིར་མོ་ཅི་ཡང་ཆ་མེད་ཀྱག། ཏེ་གུན་ནི་པེ་ནེ་གུན་ང་དང་མི་ཞུ་ཤ་ཆ་ན་མ་ཀག་སོ་ནོག་པ་ལེ། ཏེ་ས་པེ་ང་རང་ཨེ་ཀོན་ཧི་སབ་པོ་ཨེ་ཀོན་ཀི་ལི་ཡར་ཡོད། ཀ་པེ་ནེ་བོ་ཀ་ཙམ་ཅིག་ཀྱག་གོ་ཤེན་ཟེར་ཁན་ནི་ས་པེ་ཀ་པ་ཛི་ནེ་སེན་ཡོད་ད་ཏེ་ངེ་ཏེ་ཀ་ངེ་སེན་ཀ་ཏང་སེ་པུ་ཏེ་ནེ་ལེ། ཨེ་ཀོན་ཏེ་ནང་ཅིག་ནོག་17 ལག་སོང་དུག་ཟེར་ན་བ་ཟ་ཏ་ཕའི་ལིང་ཡོད་ཀྱག་ལེ། ཅི་ཚང་མའི་ཀ་ཕའི་ལིང་ཡོད། མ་གར་ ཀི་སིན་ཀ་འོ་ཀོ་ཊེ་ཤན་ཨི་ཟུག་མ་ནེ་ཨི་ཟུག་མ་ཆ་ཅེས་འདུག་ག་ལེ། ཊྲན་སི་པེ་རེན་སི་འོ་དེ་ཀ་ཀུ་ཅི་ཆ་ཅེས་འདུག་ག་ལེ་མང་ཆེ། དེ་ནང་ནས་དག་ས་ཉེ་རང་མོ་ལ་ནོ་རི་ཛརབ་ཅིག་པེ་ནེ་ཁ་ཆ་སོང་འདུག་ག་ལེ། དེ་བ་ཡ་སུ་ཀ་ཏོ་ཏང་སྟེ་ཡོད་འགྲོ་ཡ་བིལ་ཅིག་ཡ་དེ་ཟུག་ དེ་བ་ད་པུ་ར་བཱ་ཛབ་ཏ་ཅི་ཚང་མ་སེ་ཡོད་ལེ་མ་ནེ། དེ་པུ་ར་ཨ་ཟུག་ཞིག་ཡོད་དེ་ནོ། འོ་དེ་བ་ད་བཱ་ཛབ་ཏ་པུ་ར་སེ་ཡོད་ལེ། ཁོ་ནེ་སུ་ར་ན་ཅི་ཅོ་ན་སེ་ཡོད་ད་ཁོ་ནེ་ཁོ་རང་ནེ་མོལ་ཆེ་སེ་ཟུག་ག་ཡོད་ནོ་ག་ལེ། མ་ན་ང་ཞེ་དེ་ཡོད་ཟེར་ཏེ་ནི་ཡ་ལེ། ཁོ་ནེ་མོལ་ཏེ་ནོ་ཀི་ཡ་ཨི་ཟུག་ག་ཨོ་ཌིཊ་ཅོ་ཅེས་ཊའིམ་མ་བཏང་མོལ་ཏེ་ནོ་ཡ་ལེ་མ་བཏང་། ཅི་ཟེར་ན་ཁོ་ཚང་མ་པ་ཝར་ཡོད་དེ་ནོ་ཁོ་ལྟ་གོ། ངས་བཟོ་སྟོག་ག་པྲེ་སི་ཌེན་ཊ་བཟོ་སྟོག་ག་སུས་བཟོ་སྟོག་ཟེར་མཁན་ཅིག་གི་ཡ་པུ་རུབ་ཅིག་བུ་ཅང་ཅང་མེད་དེ་ནོ་ག་ལེ། ད་ཡོད་ནོ། ང་ཏང་ལྟ་ཅེ་ནོ་ཀ་ཟུག་ཤེས་པེ་ནེ་སྐྱག་སོ་ཏ་རིག་ཁ་བོ་སྟན་དགོས་ཤེས་པབ་ལིག་ག་ཡོང་ཡོད་ཁག་ཅན་ཡོད་དེ་ནི་ཡ་ལེ། མ་ལབ་མེད་ལ་ཀེ་ནེ་ཀ་མ་ལབ་ཡ་ལེ། ཊྲན་སི་པེ་རེན་སི་ནི་ཡོང་བ་ལེ། ང་ཏང་ཨ་ཟུག་ཅོས་ཏེ་མི་ཊིང་ཅིག་ཅོས་ཏེ་ཡུ་ཨོ་ཌིཊ་ཅོ་དགོས་ཤེས་འདུག་ཨི་ཟུག་ཞིག་འདུག་ཟེར་ཏེ་ཉེ་རང་སྐད་ཆ་ཨ་ཟུག་ཞིག་ཟེར་ར་པ་ཉེ་རང་མ་མོལ་པེ་ན་ཁོ། ངས་ཟེར་རང་སྤིན་ཏེ་ན་པ་ལ་ཟེར་སྤིན་ན་ལ་ངས་མེམ་བར་ཚང་མ་འདུག་ན་དག་ས་ཕ་ཞིག་ངས་རི་པིཊ་ཆ་ར་ག་ལེ། དེ་ན་ངས་ཟེར་སྤིན་ཨི་ཟ་ཅི་མེམ་བར་ངས་ཅོས་ངས་ཅ་ར་ཨོ་ཌིཊ་ཅོས་ཟེར་ན་ཟེར་སྤ་སེ་ཡང་མ་ཅོས་ཟེར་ལེ། ངས་ཅི་ན་ང་ཅ་ཨེ་ཀོན་ཊེན་ཡོད། ཨེ་ཀོན་ཊེན་ཕར་སབ་ཏ་པཱས་ཅོས་ཏེ་ན་ཅོས་ཡོད། ད་ཨ་ཀ་མེན་པ་ཨ་ཀ་སོང་ཡ་ལེ། གཅིག་གཉིས་ཤིག་ཀམ་སེ་ཀམ་མི་འགའ་ངར་ཆུ་ཅི་ད་ལྟ་དགོས་ཟེར་ལེ། ཀ་ཀའོ་ཅི་སོང་དུ་ཟེར་དེ་རང་ཅི་ཊའིམ་མང་བཏང་དགོས་པ་ལེ། དེ་ཊའིམ་མ་བཏང་ཟེར་མཁན་སྤེ་ར་བཏང་སོང་ལེ། བ་གི་ཨེ་ཟབ་ཀི་ད་བཟོ་སོག་ཐུང་སོག་ཟེར་མཁན་སྤེ་ར་མ་ནི་མ་ནོག་ལེ། ཨེ་ཀོན་པོ་ངའང་ཀི་ལེར་ཡོད་ཀྱང་ཀི་ལེར་ཡོད་ངས་ཐོ་རེ་སྟན་ཅེ་ནོག་ལེ། ཀ་རོ་ཅི་ཡོད་ན་པུ་ར་བ་རེ་ཟ་ཐིག་སང་སོང་ལེ། ཡ་དེ་ཀ་ངས་ཚིག་ངས་ཞུ་ནི་ཡ་ལེ། དག་ས་ཁོང་རང་མོལ་ཏེ་ནོག་ལེ། ཁོང་དག་སང་ད་རུང་ཨ་ནང་ནས་NOC མ་ཐོབ་པ་ནོག་ལེ། अभी भी आज के डेट में भी मर्चेंट का ये कैशियर है ལེ། ཁོང་རང་མོལ་ཏེ་ནོག་ལེ་ཀི་ཁི་ཏང་འུ་ཟུག་ཞིག་མ་སོང་། དེ་ཆ་གོ་ཤེས་ཡོད་པིན་ཟེར་མཁན་པོ་ཁོང་ནས་མོལ་ཏེ་ནོག་ལེ། ये एग्री कर रहा है, इसलिए एग्री नहीं कर रहा है कि वो ये आज हमारे एसोसिएशन का वाइस प्रेसिडेंट है, ये इसलिए एग्री कर रहा है जो फैक्ट है ལེ། और པེ་ནེ་ཐོག་ནས་དྲང་པོ་མ་ཟེར་ཏེ་ཚོགས་པ་སག་སེས་ཆ་ནོག जिसका ट्रांसपेरेंसी क्लियर, क्रिस्टल क्लियर होना चाहिए ལེ། སྐྱོད་ཚ་ལེ། ང་ཞེ་དེ་ཨིལ་ཛམ་བིལ་ཀུལ་བཏང་སེ་མ་ལེ། मैं बार बार रिपीट कर रहा हूँ, ཁོང་ནས་ཀ་རབ་འདུག་མ་གར་ཧ་ལེ། ད་བིལ་ཅིག་གི་ནང་ན་པར་ཆེས་ཤིག་ཡོད་ནོག་པ་ལེ། དག་ས་ཁོང་ནས་མ་ལ་མེ་ར་ལེ། ཅང་བིལ་ཅིག་མ་སོང་རང་རང་ཐད་ཀ་ནས་ཉོས་ཁྱོངས་བཏང་འདུག་ད་དེ་བའང་སྟན་དགོས་པ་ལེ། སི་ཉོས་བཏང་སྟན་དགོས་པ་ལེ། ཅི་ལ་ཅི་པ་ད་པུ་ར་པྲེ་སི་ཌེནཊ་ཅིག་པེ་ཉོས་སྟོན་ནང་མ་འགྲིག་ལེ། པྲེ་སི་ཌེནཊ། हाँ, ट्रांसपेरेंसी नहीं, मैं अकेला नहीं बोल रहा हूँ, नहीं, कैशियर, होना, होना। मौका मत आना भैया, टाइम बहुत मत आना। टाइम नहीं दिया ले, ना सवाल चेक करने का टाइम दिया, होना, मान ले, ना तो वहाँ सवाल करने का मौका दिया, ना तो अकाउंट खंगालने का टाइम दिया ले। वो जनरल बॉडी मीन्स क्रिस्टल क्लियर ཡོང་དགོས་ས་ནོག་ལེ། ཀ་ས་ལེ་དེ་བི་ཕི་ང་ཞེ་ཨོབ་ཇེག་ཤན་ཅོས་པིན་ལེ་ཡ་ལེ། हाँ ले। हाँ ले। आपने अच्छा सवाल किया ले। इसके लिए मैं इनसे पहले जो प्रेसिडेंट रहा है, मैंने उनसे भी फोन पे मैंने बात किया ले कि भाई ये क्या है, आप किसी से 300 ले रहा तो किसी से 7000 ले रहा है, तो इसका रीजन क्या है? ཟེར་པ་སང་ལེ་उसका एक वैलिड रीजन था ལེ། ཀ་ང་ཏང་སག་ཏི་པ་ཀ་དབང་རྒྱལ་བཞུགས་ཟ་ནེ་དེ་ནེ་ཁོང་ལ་ཨོ་ཕིས་ཅིག་ཅེས་ལ་ཕན་མ་ནེ་མེད་པིན་མོལ་ལ་རག་ལེ། དེ་ནེ་ཁོ་འུ་ནེ་དེ་ཟ་ནེ་ཌི་སི་ཞན་ཅིག་ནེ་ཏོག་གི་ཕི་ལ་ཧལ་ཇི་ཕི་ཡ་ང་ཏང་ཧོལ་སེ་ལར་ཚང་མའི་ཀ་ནེ་ང་ཏི་ཨི་ཟ་ཅིག་པེ་ནེ་ནེ་ནེན་ཧ་ལ་ལེ་ཨོ་ཕིས་པོ་སྒྲུབ་སྒྲུབ་ཟེར་ཅིག་བཏང་ལེ། ད་ཨོ་ཕིས་སྒྲུབ་ལེ་ཨབ་ཚབ་ནེ་དེ་ཀ་ཀ་དབང་རྒྱལ་ལང་སྤོས་ལེ། དེ་སྟིང་ནེ་དག་ས་ཁོང་ངི་ཊརན་ལོ་གསུམ་མི་ཊརན་ནང་བུད་ལེ། ད་ཏུ་ཁོང་ལ་རི་ལེག་སེ་ཤན་ཅིག་བཏང་ལེ། ཁ་བཏགས་བཏང་ཡང་པོ भाई आप लोग ने इतना हेल्प किया, ད་ཁྱོད་ཅག་ལ་ཡུ་ཧེ་བི་ཆ་རུག་ཨི་ཟ་ཅིག་ཨེ་མོན་ཊ། जहाँ पैसा ज्यादा होगा तो वहाँ थोड़ा यही डिमांड आएगा, गाड़ी चाहिए, TA चाहिए, फलान चाहिए। अगर जहाँ पैसा ही नहीं होगा तो बैठने वाला आएगा नहीं ले। དེ་ཕི་པེ་ནེ་བང་ཡོང་ཅེས་པང་ཡ་ལེ་ཏ་རི་ཀ་ལྡེ་མིག་དང་ཇས་ཊིས་ཡོང་དགོས་ལེ། मेरा कहने का मतलब है ले, जितने भी होलसेलर है उनको भी आप थोड़ा तो कंसेशन दे दो ना ले, आप ऑफिस तो बन गया और ऊपर से ले मैं यहाँ पे प्रेसिडेंट बैठ के 2.5 साल हो रहा है ले, और मैंने एक साल में मैंने ཚོགས་པ་का रजिस्ट्रेशन पहले जेके गवर्नमेंट के साथ था, उसको हमने चीज़ें ऑटोमेटिकली कैंसिल हो जाता है, वो यूटी गवर्नमेंट के, यूटी बनने के बाद। फिर यूटी गवर्नमेंट के साथ अलग हमें रजिस्ट्रेशन लेना पड़ता है। मैंने ऑलमोस्ट 8-9 महीना, 8-9 महीना में मैंने करके दिखाया ले। सेम प्रोसेस है का, कोई इशू नहीं ले, मर्चेंट हो या हर किसी का सेम। उन्होंने 3 साल में अभी तक क्यों नहीं किया? कल फाइलिंग कर रहा था ले, इलेक्शन से कुछ दिन पहले। ये उनकी फेलियर नहीं है ले फिर ले। और बिल्डिंग का कागज देखो ले, बिल्डिंग बना हुआ है ले, फंड्स पूरा खर्चा हो चुका ले, कागज डॉक्यूमेंट के नाम पे एक भी नहीं है ले, वो क्या उनकी फेलियर नहीं है ले? तो ये सवाल करना तो मेरा हक बनता है ना ले। नहीं, नहीं, ये ऐसे ही बोला था। बहुत सारे लोग बोलेंगे ये हार गया तो इसलिए बोल रहा है। हार गया इसीलिए सवाल कर रहा हूँ, क्योंकि अब मैं ओपोजिशन बन गया हूँ, फ्रेंकली स्पीकिंग। कल तक ले जब भी कोई भी मर्चेंट में प्रॉब्लम होता है तो हमने हमेशा उनका हाथ में हाथ पकड़ के साथ दिया ले। कांगचुक से आप पूछ लीजिएगा ले। ད་ངས་ཀྱང་ཅིག་ཟེར་ནས། ཀ་ས། ཅི་ཟེར་ན་ད་ང་ཞེ་དག་ས་ད་ང་ཅོ་ནམ་རྒྱལ་ལེ་སོ་ཤལ་མི་ཌི་ཡ་བཏང་ཚར་ཏེ་འདུག་པིན། བཏང་པ་སང་ང་ཞ་ཚང་མ་མི་ཊིང་ཅིག་སོང་། དེ་ང་ཞེ་ཟེར་པོ་ཟི་ཤན་ཅིག་སི་ཊིང་པོ་ཟི་ཤན་ཅིག་ནོག། ང་ཝའི་སི་ནོག། ནེ་ངའི་དག་ས་ང་ཞེ་ཡི་གེ་བཏང་སའི་རྒྱུ་མཚན་པོ་ཟེར་ཏེ་ད་ནེགསྟ་ཅིག་ག་ལ་ནང་ད་སར་ཊེན་ཅིག་ཞུ་ཆོག་པ་ལེ། ད་ཐོ་རེ་ཁོང་ནེ་ཅི་ཚང་མ་འགྲིག་ཏོང་ད་ངའང་ད་རུང་ངའི་ཀི་ལི་ཡར་NOC ནེན་ཏེ་ན་ངའི་ཁོང་ན་ཅ་རིས་བཏང་ཆོག་ནོག་ག་ལེ། དེ་ཊའིམ་ག་ཨོ་ཌིཊ་ཅོ་ཁན་སུས་ཅོ་དང་ཅོ་ཆེ་ནོག་ཅོ་ཅོ་ཆེ་ནོག། དེ་སྟིང་ནེགསྟ་ཀ་ཟུག་པེ་ནེ་སྐྱག་ཅན་ཀ་ཟུག་བཏང་ཅན་ཟེར་ཁན་བོ་བདེ་མོ་ཅོ་ཏེ་ཡ་ལེ་ཨེག་ཛི་ཀིའུ་ཊིབ་མེམ་བར་གུན་བསམ་པ་བཏང་སེ་བཀལ་ཏེ་ཨེ་ཛ་ཨེ་མར་ཅན་པེ་རི་སི་ཌེན་ཊ་པ་ཝར་ཅིག་ཡོད་ཀྱག་ཙམ་ཅོས་ཏེ་དེ་ཚང་མ་མང་ང་ཅོས་ན་མང་ང་ཉུང་ང་ཅོས་ན་ཉུང་ང་དེ་སྟིང་མོ་ནེ་ང་པ་ཝར་མི་རུག་ཟེར་ཁན་ནི་སྤེ་ར་བོ་ནི་མ་ནེ་ཡོང་ག་ཤེས་མི་རུག་ཡ། ཨེག་ཛེག་ལི། བིལ་ཀུལ་བིལ་ཀུལ། ངན་ང་ཞེ་དག་སེ་ཨི་ཟུག་པོ་མུ་ད་ང་ཞ་དེ་ན་སྤེ་ར་གཉིས་གསུམ་ཅིག་ཕེན་པིན་པ་ཡ་ལེ། ད་ང་ཨ་ཅོ་ནམ་རྒྱལ་ང་ལ་མི་དེ་ན་ཟེར་ས་པ་ཉིན་ཞིག་ཀོ་ཤན་ནི་ཀ་ཨི་ཟུག་འདུག་པ་ལ་ཀོ་ཤན་ཏང་སོང་པ་ཨན་ས་ཅིག་ཡོང་གོ་སིག་ཟེར་གོ། ཨ་ཟི་ཁག་ཅན་མོ་ཁྱེ་ཏང་ད་ཡོང་ཅེས་ཅན་ནི་ད་སར་ཊེན་པོ་ཐོ་རེ་ཅོ་ཅེ་ནོག་པ་ལེ། དེ་ཟ་ནེ་ཀི་ལི་ཡར་ཡོང་གོ། མི་ནཊ་བུག་ན་བྲིས་ཏེ་གང་ཀ་ཙམ་གྱི་མེམ་བར་ཡོད་ཨེ་རི་ཡ་མེམ་བར་ཚང་མའི་ཀ་ནེ་སེན་ཡོང་གོ། དེ་ནེ་དེ་སྟིང་ནེ་དེ་ནེ་ང་ད་དེ་ནེ་དེ་སྟིང་ནེ་པ་རི་སི་ཌེན་ཊ་ཅ་པང་ཆི་ཅ་ག་དལ་པུ་ར་ཏོ་ཅང་མི་ཏེ་ཡ་ཅ་པ་རི་སི་ཌེན་ཊ་པེ་ག་རི་ཉོ་ཏོ། ཅང་མི་རག། དེ་ནེ་ཨོབ་ཇེག་ཤན་ཡོང་ཅེས་མ་བོ། དེ་ནེ་ང་ཞེ་དག་སེ་ཏེར་ང་ཞེ་དེ་བེ་ཟེར་དེ་ང་ལ་ཉི་ཤེ་སར་ཊེན་པོ་ལྟད་མོ་ཅོས་ཏེ་ཚང་མ་ཡོང་སེ་ཅོ་གོ་སེ་འདུག་ཀྱང་བོ། མ་ནེ་ཡ་ལེ་དག་ས་ཁོ་ནེ་དེ་ག་ངས་ཚིག་ཞིག་ངས་ན་ནེ་ལེ་ག་རི་ཉོ་ཅེས་སི་ཀ་ད་ཡ་ལེ་སི་རི་ཡས་ལི་ཧམ་སབ་ཨོབ་ཇེག་ཤན་དག་ས་ང་ཞེ་མི་ཊིང་བོ་རེ་སབ་ཨོབ་ཇེག་ཤན་ཀར་ར་ལེ། क्यों कर रहा है ཟེར་ན་ལེ་ག་རི་ཅིག་10 ལག་से कम नहीं आता है ལེ། और गाड़ी ཡོང་ས་ཡོང་ལེ། आप उसके मेंटेनेंस, उसका डीजल, उसका फ्यूल बहुत होता है ལེ། ཐག་རིང་སྐྱོད་དགོས། ཏན་ཏན་སྐྱོད་དགོས། ནུབ་ར་སྐྱོད་དགོས། བྱང་ཐང་སྐྱོད། टैक्सी यूनियन है हमारे पास ལེ། टैक्सी का बिल दे दो, टैक्सी लेके जाइए आप ལེ། ཕིའུལ་ལེ་ཏེ་ཁོ་དེ་ནེ་ཕིའུལ་ལའང་ཟ་རུ་རད་མ་ཆ་ནོག་པ་ལེ། ཊེག་སི་ཅོ་ན་ཁོ་རང་ཊེག་སི་ཨོ་ནར་གྱང་ཆེ་ནོག་པ་ལེ། मार के को कोई दिक्कत नहीं होगा ལེ། དྲང་པོ་མ་ཞུས་པས་ཡ་ལེ། ཨ་གར་ཏེ་ཙམ་ཅིག་10 ལག་པོ་ང་ཏང་ག་རི་ཅིག་མར་ཆེ་ནེ་དབ་དབ་པ་ཅིག་སྟན་ཅེས་སི་ཕི་ཡ་ནིད་ཀེ་ཙབ་ཅིག་འོ་ས་ཏུས་ཏང་པོ་འོ་ས་ནོག། पूरा अपोजिशन। मगर ཨི་ཟུག་ཚོགས་པ་མང་པོ་འདུག་ལེ། ངས་མདང་ངས་དེ་ན་ཞུས་མེད་རི་པིཊ་ཆ་རག་དེ་ནང་ཟེར་ཅེས་ཁག་ཅན་ཚོར་ར། ཚོགས་པ་ཁ་ཅིག་རེ་ཇིས་ཊྲེ་ཤན་ཅོ་ལ་15,000 का पैसा नहीं ལེ། ཨོ་ཕིས་ལ་ཀི་ར་ཡ་བཏང་ལ་5,000 का किराया नहीं ལེ། དེ་བ་ཅིག་ཨོ་ཕིས་མ་པེ་འདུག་ལེ། དེ་ཚང་མ་སྟྲོང་ཅོ་སང་ལེ། अगर ཨི་ཟ་ཅིག་པེ་ནེ་ཡོད་ན་སོ་སའི་ཊི་ཡིན་ན་तो अच्छे नोबल पीस में आप इन्वेस्ट करो ना ལེ། ང་ག་རི་དགོས་སེན་ངེ་ནེ་དང་ཀི་ལེར་ཟེར་པེ་ང་ད་ཟེར་ཆོད་པེ་ང་ག་རི་དགོས་སེན་ང་ཕིའུ་ལ་དགོས་སེན། ཀྱུང་ཀི་ང་རང་སོ་ཤལ་ཝརཀ་ཞིག་ཅོ་ཁན་ཅིག་ང་ལང་ཡིན། ང་ནེ་ཤ་ནལ་ནིའུས་ཚང་མའི་ནང་ཡོང་སྟེ་ལེ། ང་མ་ནེ་མུས་ལིམ་ཨེ་སོ་སི་ཨེ་ཤན་ཡིན་ཅིག་ཡ། དེ་ཚང་མའི་ཀ་ནེ་ང་ཨའུ་ཐོབ་སོ་ལེ། ཁོ་ནེ་ཁོ་ཨེ་པི་རི་སི་ཨེ་ཤན་ལེ་ཊར་ཐོབ་ཐོབ་ལེ། ཅང་ཁོ་ན་མ་ཨ་ཟུག་མ་ཏོ་མ་ལྟ་ནོག་པ་ལེ། कुछ किया तभी दिया ལེ། ཚོགས་པ་མ་མང་པོ་ལེ། ནད་པ་མ་མང་པོ། आज के डेट पे आप मेरा पर्सनल अकाउंट भी चेक करोगे तो उसमें डोनेशन बहुत मिलेगा ལེ། ཅི་ཟེར་ཁོ་ང་ད་དེ་བོ་ངས་ཟེར་ཏེ་མ་ཚང་མས་ཅོ་གོ། ཁྱུད་ཁན་ཅིག་གི་ཅོ་ནོག་མ་ཁྱུད་ཁན་ཅིག་ཅོ་མ་ངས་དྲག་པོ་ཅིག་ཡང་བཤད་དེ་མ་ལེ། ང་ཨི་ཀུར་སི་ཀ་ཡོད་འགྲོ་མེད་འགྲོ་मैंने सोशल वर्क करना तो जारी रखना ही रखना है ལེ། ཀ་ས་ལེ་མར་ག་རི་ཕི་ང་ཅོ་བི་ཤན་ཕི་ལ་ཧལ་ཅོ་ཅན་ལེ། ལོ་གསུམ་ཅིག་ཞིག་སྟིང་ནེ་སྟེ་ན་ལ་ལེ། ང་ཅག་ཚང་ང་ཅག་ཨི་ཀ་ལུས་ས་མ་ནོག། མ་ག་མེམ་བར་ང་ཅག་ལུས་སི་ནོག། མ་ཤི་ཚི་ནེ་ལུས་ན་ནིག་ལེ། དེ་ཟ་ནེ་ང་ཅག་ཚེ་བོ་ཚ་ཏང་ར་ནེ་ཞིབ་སེ་ཌོ་ནེ་ཤན་བི་དེང་གེ་ལེ། མ་ག་ཏུས་པོ་ལེབ་ཅུག་ལེ། དག་ས་དེ་ཏུས་པོ་མཐོང་མི་ནུག། དག་ས་ཡོག་ཚང་མ་སྟན་པོ་རང་ལི་ག་ལི་ལེ། ལི་ག་ལི་དྲག་པོ་ཅོ་གོས་པ་ལེ། ལི་ག་ལི་དྲག་པོ་དག་ས་ང་ར་བི་ཌིའོ་ནང་ཚོ་ཨོ་ཌིཊ་ཆ་གོས་ལེ་སི་ཨེ་ཐུ་རུ་ལེ། RTR ཁང་གོས་ལེ། གོ་མེནཊ་ཨོཕ་ཨིན་ཌི་ཡ་ཅི་ཚང་མའི་རི་པོར་ཊ་ཨང་ཆ་གོས་ལེ། དང་དེ་ནེ་མ་ཅིག་སྤ་ནོག་པ་ལེ། GST का ज़माना आ गया ལེ། ཨོན་ལའིན का ज़माना आ गया ལེ། ང་ཞེ་ཆད་ལེ། ང་ཞེ་པུ་ར་པྲོ་པར་ཆད་ལེ། དེ་ཕི་ནོ་ལེཇ་ཡོད་པ་སང་ངས་ཟེར་ཏེ་ཆད་ཁོང་ལ་ནོ་ལེཇ་ཨང་མེད་འགྲོ། गलती उनका भी नहीं कि ཅི་ཚང་མ་ཁོང་ཨ་མེ་ཅང་ཁོང་ནེ་ཤེས་ས་མ་ནོག། मगर पूछना ज़रूरी है ལེ། और सवाल करना ज़रूरी है। सवाल ཅོ་ན་ཐུགས་ཤོག་སྐྱོད་འདུག། འོ་དེ་ག་ལ་ནོག་ཟེར་ཏེ་ནེ་ཡ་ལེ། ཀ་ས་ལེ། ཨེག་ཛེག་ལི་ལེ། ཨ་ན་ད་དེའོ་ང་ཞེ་ཡི་ཕྱོགས་ནེ་ཨ་ནང་གི་ང་ཨེ་ཛ་མོ་ཏི་མར་ཀེཊ་པྲེ་སི་ཌེནཊ་ཨོ་ཊོ་མེ་ཊིག་ལི་ཨ་ན་ཨེག་ཛེ་ཀིའུ་ཊིབ་གྱུར་ཆེན་ཡ་ལེ། ཁོ་ནི་རྩ་ཁྲིམས་ཅིག་འདུག་པིན་ཏེ་སྔན་ནེ་ཕར་ལ་ཏེ་སྔན་ནེ་ཕར་ལ་འགྲུལ་ཡོང་འདུག། ད་ང་གི་ཐོག་མ་ང་ཞ་ར་ཡི་ཀ་ཡང་རྩ་ཁྲིམས་ཅིག་ང་ཞེ་མར་ཀེཊ་མོ་ཏི་མར་ཀེཊ་ཕྱོགས་ནེ་མེམ་བར་གཉིས་ཡ་གསུམ་ཀ་ལ་ནོག་ལེ། ཀ་བི་གཉིས་སང་ཀ་ལ་མི་གབ་ཙ་ནེ་གསུམ་ཨང་ཀ་ལ་ལེ། ཏེ་ན་ཙོགས་ངས་ཡང་ཕི་ལོག་གི་མེམ་བར་ཇེ་སེ་ཀི་སྐ་ར་ཀྱག་ལེ་ཅོག་ལམ་ས་ཀྱག་ཨེ་རི་ཡ་པྲེ་སི་ཌེནཊ་ཡོད་མི་ལ་ལེ། ཏེ་གུན་ནེ་མེམ་བར་ཡོད་ཀྱག་ལེ། ང་མང་པོའི་ཀ་ནེ་ཚོར་ལེ་ཀི་ཁེ་ཏེ་ནང་ཁོ་རང་སོང་ཏེ་ནང་ཌི་སི་ཞན་ལེན་བཏང་འདུག། ཁོ་རང་སོང་ཏེ་ནང་ས་མན་ཉོས་ཏེ་ཁྱོང་བཏང་འདུག། ཀ་བི་ཀ་བར་ཆ་གོ་མ་ག་ཙེག་ཞིག་པར་སེན་ཊེཇ་པོ་མང་པོ་ཆ་ན་ཏེ་ཕིར་ཀོ་ཤན་མག་ཡོང་ནོག་ལེ། བ་ཅི་ནོག་བ་ཅི་ཚང་མ་ཁོ་རང་ཏེ་ནེ་ཨེག་ཛེ་ཀིའུ་ཊིབ་བོ་ཌི་ཀ་བོ་ཝེ་ལུ་ཀྱ་ར་ལེ། མ་སོང་པ་ལེ། ང་དག་ས་ཡི་ཀ་ནེ་ནོག་ཡ་ལེ། དག་ས་ཡི་ན་ཨིན་ཊར་བིའུ་ང་ཅིག་པོའང་བཏང་ན་ཉན་ཅེ་རག་ལེ། མ་ག་དེ་རིང་ངས་ཨིན་ཊར་བིའུ་བཏང་སོང་ནོག་ལེ། ཨེ་ཛ་མོ་ཏི་མར་ཀེཊ་སོ་སའི་ཊི་པྲེ་སི་ཌེནཊ་ནེ་ཚུ་ལ་ཏེ་བི་ཨེག་ཛེ་ཀིའུ་ཊིབ་བོ་ཌི་ལ་བོར་ཏོ་དང་བི་ཌིའོ་བ་ན་ཡ་ལེ། ང་ར་པར་སོ་ནལ་ཨེ་ཀའུནཊ་ནེ་ནང་ནེ་ཅོས་ཏེ་ནོག། ཏེ་བི་ང་རི་ཁང་པ་འདུག་སེ་ཅོས་ཏེ་ནོག་ལེ། ཏེ་ཁྱད་པོ་ཤེས་དགོས་ཡ་ལེ། ཏེ་བི་དེ་རིང་ མུ་སི་བད་ཅོས་ན་ཁོ་ཙ་ཀ་ཡོང་ཟེར་ལེ། དེ་མ་ནེ་ཁོ་ཙ་ཀ་རྩི་རུག་མ་བཏང་ན་དེ་བོ་ཙེག་ཞིག་ང་ཏང་ར་ཆེན་མོ་བའི་ལས་པོ་ཅི་ནོག་ལེ། ཚང་མ་ཉ་ལག་ཏུ་འཐམ་དེ་འགྲུལ་ཅེས། ཁོ་ཨེ་ཝོཌ་ཅོ་ཅེས་པོ་དེ་བོ་ལས་པོ་མ་ནོག་པ་ལེ། དེ་བི་དེ་ས་བ་ལུ་ཁྲ་ཅོས་པིན་ཡ་ལེ། ཧ་ཨ་གར་བོ་ལོ། बिल्कुल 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 ཡ་ལེ། मगर हम तो कोशिश करेंगे कि वो हमारा मदर बॉडी, हम हमेशा रिस्पेक्ट करते हैं ले। आज तक रिस्पेक्ट करते हैं या मेरे टर्म में भी करेगा और मैं दुआ करता हूँ जो अगला प्रेसिडेंट है जो भी मेंबर बने वो भी रिस्पेक्ट करेगा ले। ཅེས་ང་ཏང་ཤེས་རིག་ནོག་ལེ། རེས་པེཀ་ཅོ་ཅེས་པོ་ལེ། མ་གར་རེས་པེཀ་ཅོ་ཅེས་པོ་ང་ཏི་ཤེས་རིག་གི་ནོག་ཟེར་ཏེ་ས་ཝལ་དྲིས་ཅིག་ན་དེ་ནི་དེ་བོ་ངས་བསམ་པས་ན་དེ་ནི་ཕིར་ང་ཨི་ལེག་ཤན་ལ་ལངས་མཁན་ཚར་རྒྱལ་ནོག་ལེ། དེ་ནི सवाल पूछना हमारा संविधान हमें इजाजत देता है। और जो society, cooperative society का जो एक terms and condition होता है, वो मुझे इजाजत देता है। मैं उसके तहत मैं सवाल कर रहा हूँ यार। और सवाल जरूरी नहीं कि मीडिया ही सवाल करे, हर जनता जागरूक होना चाहिए ले। सवाल पूछना हर एक को हक होना चाहिए। དེ་བོ་ཞུས་ཏེ་ན་बाकी ये सौ मुजामिन हम लोग जाएंगे वहाँ पे ले, नया मेंबर लेके जाएंगे ले, बिल्कुल ही अच्छे से बात करेंगे। अगर ཁོ་ནི་ཨོ་ཌིཊ་ཚང་མ་ང་ཞའི་མདུན་ལ་ཡང་སྟན་ན་ང་ཞའི་གུལ་དར་དང་པོ་ཁོ་ལ་ཇུའང་ཟེར་ལེ། ཨ་གར་ལག་མོ་བིངས་ཏེ་ན་ཨ་གར་ཀོ་ཤན་མ་ཀུན་ན་ང་ཞའི་ཡང་མི་ཌི་ཡའི་མདུན་ལ་ཡོངས་ཏེ་ང་ཞའི་ཏག་ལིབ་པོ་དེ་ཡང་ང་ཞའི་ས་ཝལ་ལུ་ཏྲེ་ཆོན། དེ་ན་ད་ཁོ་ཌེ་མོ་ཀྲེ་སི་གི་ཚིར་ཀ་བོ་ནོག་པ་ལེ། ཁ་སང་ཕྱི་པ་ང་ད་ལ་ཡང་བཞག་ཟ་ནི་ཅི་ཐུགས་བསམ་ཅིག་ཡོད་དོན་ལེ། ཀ་བོ་ཞིག་ཐུགས་བསམ་ཅིག་ཕྱི་པ་ཨི་ཀ་ལངས་ཟ་ནི་དྲང་པོ་མ་ཟེར་ཏེ་ང་ཅི་ཟེར་ན་ང་ཙེག་ཞིག་མིན་ཚུལ་པལ་དང་ཅིག་པེ་ན་མ་འདུག་ག་ང་ཁ་རུ་བ་རུ་ནུབ་ར་བོ་ར་ཅང་ད་ང་རང་ཙེག་ཞིག་ཨེཌ་ཝེན་ཅར་པ་སན་མི་གི་པ་འཁོར་འདུག་ག་དེ་ཡ་ལེ། དེ་ནི་ཛའོ་ཁོ་ང་ཏང་ལ་དྭགས་པ་ཅིག་དང་ཞིག་ཁོ་ཤེས་ས་ནོག་དེ་པྲོབ་ལེམ་ནུབ་ར་ཆ་ན་ཡང་ཁོ་རང་ངོ་ནི་ཨི་ཤུ་ཞིག་ཡོད་ལེ། ན་ནིང་ཊྲག་བ་གི་དེ་ཚང་མ་ཨི་ཤུ་ཡོད་ལེ། དེ་ཀ་ང་དེ་ནི་ཚོགས་པ་ཝར་ཅིག་ཟེར་ར་མ་གཏོགས་ལ་ཧ་ལང་གི་ཁོང་མེམ་བར་ནོག་པ་ནུབ་ར་པའི་ཨི་ཤུ་ཡང་རེ་ཞིག་ད་ཛ་དང་ལེ། དེ་ཀ་ཐག་ཆད་བཏང་ཉན་ན་འགྲོ་ཉན་ན་མེད་འགྲོ། མར་ཅེན་ཨེ་སོ་སི་ཨེ་ཤན་ལ་དེ་པ་ཝར་ཡོད་འགྲོ་མེད་འགྲོ། མ་ཁོ་ནི་ཨི་ཛད་བོར་ཅེས་པའི་ནུབ་ར་པོ་ན་སྐལ་ལས་བར་དོ་འདུག་ཏན་ཏན་དང་བྱང་ཐང་པོ་ན་སྐལ་ལས་བར་དོ་འདུག་ཟེར་མཁན་པོ་དེ་བོ་རེ་ཞིག་ད་ཛ་དང་ལེ། ཨ་བུ་སྐེ་མ་ལབ་ནུ་མན་དེ་ཧོ་ལེ། སྐྱོད་ཚ་ལེ། ཁོ་ནང་ཀིར་མོ་300ངས་དང་ཞུས་པིན་ལེ། ཅ་ཀི་ཏུར་ཏུག་ནས་བཏང་སེ་ཊི་བེ་ཊན་བོར་ཌར་ནས་བཏང་སེ་ཤམ་ཞུས་པ། जिसने 300 रुपये मेंबरशिप भरा है ले, उसको हक है ले। बाकी का जो है ना, དེ་ནས་ཁོ་རང་སོ་སོ་ནོག་ལེ། उसका फिर मर्चेंट ना प्रेसिडेंट रिस्पांसिबिलिटी, वो तो इंडिविजुअल है ले। ཀ་ས་ལེ་དེ་བོ་ཞུས་པིན་ལེ།